ພໍ່ແມ່ພີ່ນ້ອງ. ແມ່ ເຈົ້າເຄີຍເຫັນບໍ່ລົດອີກະແຕນແຕ່ງ? ບໍ່ ບໍ່ເຄີຍ. ເກີດມາບໍ່ເຄີຍເຫັນຈັກເທື່ອ. ເຈົ້າຄິດວ່າຂອງຂະເໝນກັບຂອງໄທນີ້ ຂອງຂະເໝນນີ້ຄັກກວ່າຂອງໄທບໍ່? ຄິດວ່າຂອງຂະເໝນນີ້ບໍ່ຄັກ. ຈັ່ງໃດຈັ່ງວ່າບໍ່ຄັກ? ຂອງແບບວ່າບໍ່ມັກເນາະ ບໍ່ມັກບໍ່ຊອບຄົນຂະເໝນ. ແຕ່ເຂົາ ເຖິງຖ້າວ່າຊິດີເທົ່າໃດກໍແມ່ນວ່າບໍ່ດີນະ ຂະເໝນນີ້ ເຂົາບໍ່ມັກນິໄສເວີຍ. ບໍ່ມັກນິໄສ. ບໍ່. ແຕ່ຂະເໝນເຂົາບອກວ່າເຈົ້າຂອງລົດໃນຂະເໝນນີ້ດ້ວຍກວ່າເຈົ້າຂອງລົດໃນໄທ ຈັ່ງໃດເຂົາກໍໝັ້ນໃຈວ່າຂອງເຂົານີ້ຄັກກວ່າຂອງໄທ. ຢ່າມັນເວົ້າກໍຢ່າເພິ່ນ ແຕ່ວ່າເຮົາບໍ່ເຂົ້າຂ້າງເພິ່ນກໍພໍ. ເຈົ້າຊິຄືຈັ່ງໃດ ຖ້າເກີດວ່າວັນໜຶ່ງ ຖ້າເກີດວ່າໃນຄລິບມັນອອກມາຂອງເຂົາຄັກກວ່າ? ຂ້ອຍກໍຄິດວ່າມັນບໍ່ຄັກໄປຕິ. ໂອ້ ໃນໃຈເຈົ້າກໍຄິດວ່າບໍ່ຄັກ ຢູ່ດີ. ຄັກເທົ່າໃດກໍບໍ່ຄັກ. ແບບນັ້ນບໍ່ແມ່ນບໍ່? ແມ່ນ. ຢາກເຫັນບໍ່? ຢາກເຫັນ. ຢາກເຫັນຂອງຂະເໝນວ່າມັນຊິຄັກສ່ຳໃດແມ່ນບໍ່? ແມ່ນ. ແລ້ວຂອງໄທຫັ້ນສຸດຍອດສ່ຳໃດ? ແມ່ນ ກາບສະບາຍດີ ສະບາຍດີພໍ່ແມ່ພີ່ນ້ອງເບິດສູ່ຜູ້ສູ່ຄົນເນາະ. ມື້ນີ້ກໍເຂົ້າສູ່ທາງຊ່ອງນ້ອງເດຍສາວລາວຄືເກົ່າເນາະ. ມື້ນີ້ກໍມາກັບແມ່ຂອງເກົ່າ ຫຼັງຈາກທີ່ມື້ນັ້ນແມ່ບໍ່ສະບາຍແຮງເນາະແມ່. ແມ່ນ. ນ້ອງ ເຮົາສາມາດເອົາຫຸ້ມຈະຂຶ້ນໄດ້ເນາະແມ່ເນາະ. ເອົາຂຶ້ນໄດ້ເນາະ. ແມ່ນ. ເອົາ ແມ່ບໍ່ສະບາຍໃນມື້ນັ້ນ ພໍ່ແມ່ພີ່ນ້ອງ. ແມ່ນ. ແລ້ວທີນີ້ດົນມານ້ອງເດຍບໍ່ສະບາຍ ບໍ່ສະບາຍແຮງ. ສອງສາມວັນຜ່ານມາ ຊ່ອງນ້ອງເດຍໂລນແຈ້ງ ແຈ້ງຢູທູບເນາະ ກໍຄືຊ່ອງນ້ອງເດຍອາດຈະບໍ່ເປີດການມອງເຫັນປະມານ 90 ວັນ. ກໍຄືນ້ອງເດຍໄປນຳຄລິບຂອງເຂົາເຈົ້າມານຳສະເໜີຕໍ່ເນາະ ແລ້ວເຂົາເຈົ້າແຈ້ງເນາະ ພໍ່ແມ່ພີ່ນ້ອງ. ນ້ອງເດຍກໍບໍ່ຮູ້ວ່າຊິເຮັດຈັ່ງໃດເນາະ ແຕ່ວ່າກໍຊິພະຍາຍາມແຊັດໄປຂໍໂທດເຂົາເຈົ້າ ຢາກໃຫ້ເຂົາເຈົ້າປົດອອກໃຫ້ແດ່ ເພາະວ່າເນື່ອງຈາກວ່ານ້ອງເດຍຫັ້ນ ຖ້າບໍ່ມີທາງນີ້ກໍຈັກຊິເຮັດຈັ່ງໃດ. ແມ່ນ້ອງເດຍກໍຕ້ອງໄດ້ກິນຢາຕະຫຼອດ ແລະ ນ້ອງເດຍກໍຕ້ອງໄດ້ກິນຢາ. ແຕ່ຖ້າເກີດວ່າຄລິບຂອງນ້ອງເດຍບໍ່ຂຶ້ນຟີດ ກໍຄືບໍ່ຮູ້ຊິເຮັດແບບໃດ ພໍ່ແມ່ພີ່ນ້ອງ ເພາະວ່ານ້ອງເດຍອາໄສແຕ່ທາງດຽວຫາເງິນເນາະແມ່ເນາະ. ແມ່ນ. ປາ ຕອນນີ້ຈະພາແມ່ໄປຮັບຊົມຄລິບພ້ອມໆກັນເດີ. ພ້ອມແລ້ວບໍ່ແມ່? ແມ່ນ ພ້ອມແລ້ວ. ແມ່ສະບາຍດີກ່ອນ. ກາບສະບາຍດີ ສະບາຍດີພໍ່ແມ່ພີ່ນ້ອງເບິດທຸກຜູ້ທຸກຄົນເນາະ. ມື້ນີ້ກໍເຂົ້າສູ່ຊ່ອງນ້ອງເດຍສາວລາວຄືເກົ່າເນາະ ພໍ່ແມ່ພີ່ນ້ອງ. ແມ່ຝາກ FC. ມື້ນີ້ກໍມາພົບມາພໍ້ກັບແມ່ນ້ອງເດຍຄືເກົ່າເນາະ ພໍ່ແມ່ພີ່ນ້ອງ. ຝາກ FC ເນາະ ແຕ່ລະຄົນແຕ່ລະທ່ານເນາະ ມາກົດສະຫຼົບແຕ່ງໃຫ້ນ້ອງເດຍແດ່ເດີ. ພໍໄດ້ເປີດການມອງເຫັນເນາະແມ່. ແມ່ນ. ປາ ຕອນນີ້ໄປຮັບຊົມຄລິບພ້ອມໆກັນເລີຍ. ດຽວເຮົາມາເລີ່ມກັນໂດຍຄລິບແລກທຸກຄົນ ກໍຄືຢູ່ທີ່ເມືອງໄທກັນກ່ອນ. ມັນເປັນຫຍັງທີ່ວ່າ ໂອ້ໂຫ ບໍ່ທຳມະດາຢູ່ແລ້ວນະທຸກຄົນ. ສຳລັບປະເທດໄທ ການທຳອະໄລກໍຕ້ອງແບບຍິ່ງໃຫຍ່ ແລ້ວກໍເຍີະໆແບບນີ້ເລີຍທຸກຄົນ. ກໍຄື ນີ້ຄືລົດໄຖນາແຕ່ງຊິ່ງ ຫຼືວ່າລົດໄຖນາແຕ່ງສວຍໆທຸກຄົນ ໂດຍຝີມືຂອງຄົນໄທທັງໝົດເລີຍ. ນີ້ທຸກຄົນ ແຕ່ລະຄັນນີ້ບອກເລີຍວ່າສວຍມາກ. ມັນບໍ່ເໝືອນກັບຕົ້ນສະບັບຢ່າງແນ່ນອນນະ ເພາະວ່າມີການດັດແປງມາ ແລ້ວກໍຮູ້ສຶກວ່າມັນມີຄວາມຫຼູຫຼານະທຸກຄົນ ດູດີທຸກຢ່າງກັນເລີຍ ແລ້ວກໍສວຍງາມນະ ເຄື່ອງອາໄຫຼ່ທຸກຢ່າງທີ່ເຂົາເອົາມາຕົບແຕ່ງໃສ່ກັບລົດໄຖນາທຸກຄົນ. ຈາກລົດໄຖນາທີ່ວ່າທຳມະດາ ທຳມະດາ ພໍໄດ້ເຈີຊ່າງຝີມືຂອງເມືອງໄທແລ້ວ ທຸກຢ່າງກໍປ່ຽນໄປເລີຍນະທຸກຄົນ. ນີ້ມີການດີບໂສ້ ດີບລໍ້ຂອງລົດໄຖນາໂສ້ກ່ອນ ກ່ອນຈະອອກຕົວທຸກຄົນ. ມື້ນີ້ບ່າວພິມກໍຈະນຳສະເໜີເລື່ອງຂອງຝີມືການຕົບແຕ່ງລົດໄຖນາແຕ່ງຊິ່ງ ຫຼືລົດໄຖນາແຕ່ງສວຍຂອງຄົນໄທ ແລ້ວກໍຄົນລາວ ແລ້ວກໍຂ້າງບ້ານນັ້ນກໍຄືຂະເໝນນັ້ນເອງທຸກຄົນ ວ່າຂອງໃຜຈະສວຍກວ່າກັນ. ມື້ນີ້ກໍຈັດມາໃຫ້ດູເລີຍທຸກຄົນ. ນີ້ ເລີ່ມຄລິບນີ້ເລີຍທຸກຄົນນະ. ນອກຈາກຈັກ ຫຼືວ່າເຄື່ອງຂອງລົດໄຖທີ່ວ່າເອົາມາຕົບແຕ່ງແລ້ວ ຕົວທີ່ວ່າເປັນໂຄງໄມ້ນີ້ທຸກຄົນ ເຂົາຕົບແຕ່ງສວຍມາກ. ນີ້ສາມາດຍົກຂຶ້ນຍົກລົງໂດຍຣີໂມດທຸກຄົນ ເຫັນບໍ່? ເໝືອນກັບໂຊກອັບລົດ ເປັນລົດຍົນເລີຍນະທຸກຄົນ ເຫັນບໍ່? ສາມາດຍົກໄດ້ ມັນຫຼູຫຼາມາເຮົາຊະເຫຼືອເກີນພີ່ນ້ອງ. ນີ້ຄືຜົນງານທີ່ວ່າໃຊ້ເທັກໂນໂລຢີຂອງພີ່ນ້ອງຊາວໄທ ໃນການຄິດຄົ້ນອອກມານີ້ທຸກຄົນ ເຫັນບໍ່? ເຂົາກົດຣີໂມດສີແດງໃຫ້ດູເລີຍວ່າ ສາມາດຍົກຂຶ້ນຍົກລົງໄດ້ ເໝືອນກັບລົດກະບະແຕ່ງຊິ່ງ ລົດເກັງແຕ່ງຊິ່ງກັນເລີຍທຸກຄົນ. ນີ້ ສາມາດໂຍກໄດ້. ໂອ້ ມາຍກອດ ທຸກຄົນ ມັນບໍ່ທຳມະດາແລ້ວ. ລາຄານີ້ກໍຄົງຈະສູສີກັບລົດກະບະ ລົດກະບະມືໜຶ່ງມືສອງເລີຍແຫຼະນະທຸກຄົນ. ນີ້ ເຮົາມາດູການຂັບທຸກຄົນ ຢູ່ທີ່ບົນຖະໜົນນະ ກໍສາມາດຂັບຊິ່ງໄດ້ສະບາຍກັນເລີຍ. ແຕ່ງໄດ້ຕາມໃຈ. ເມືອງໄທນີ້ ໂອ້ໂຫ ອິດສະຫຼະຈິງໆນະ ຈະແຕ່ງອະໄລທຳອະໄລທຸກຄົນ. ນີ້ຄືລົດໄຖນາແຕ່ງຊິ່ງຂອງຝີມືຄົນໄທ. ດຽວຈະມີຄລິບຂອງໄວລຸ້ນລາວ ຂອງຄົນລາວເດີ ຄົນເຂົາກໍໄດ້ໄອເດຍມາຈາກເມືອງໄທນີ້ແຫຼະ. ຂັບບົນຖະໜົນແບບເຍອະແຍະເລີຍທຸກຄົນ ຄືຄລິບທຸກຄົນເຫັນນີ້ແຫຼະ ເຍອະມາກ. ນີ້ຄືຢູ່ທີ່ເມືອງໄທກັນກ່ອນນະທຸກຄົນ ດຽວສະຫຼັບມາຢູ່ທີ່ເມືອງລາວບ້ານຂອງບ່າວພິມກັນແປັບໜຶ່ງ. ເມືອງໄທກໍຄົງຈະເຫັນກັນຈົນຄຸ້ນຊິນ ຈົນຊິນຕາກັນແລ້ວທຸກຄົນ ແຕ່ວ່າຢູ່ລາວຕອນນີ້ກຳລັງຮິດກັນເລີຍ. ນີ້ຕອນກາງຄືນທຸກຄົນ ດູຈາກທໍ່ຄວັນທຸກຄົນ ອອກໄຟກັນເລີຍ ຄວາມແຮງ ໄຟລຸກກັນເລີຍທຸກຄົນ ເຫັນບໍ່ ຢູ່ດ້ານບົນນັ້ນ. ໂອ້ໂຫ ຄວາມແຮງໄມ່ຕ້ອງພູດເຖິງນະທຸກຄົນ ດູຈາກວົງລໍ້ທີ່ມັນໝູນ. ອັນນີ້ຄືລົດໄຖນາແຕ່ງຊິ່ງຝີມືຂອງຄົນໄທທຸກຄົນ ໂຫດຈິງໆ. ວ້າວ ມາທຸກຄົນ ສະຫຼັບມາຢູ່ທີ່ເມືອງລາວ ກໍຄືໄວລຸ້ນລາວຕອນນີ້ກຳລັງຮິດຕິດເທຣນກັນເລີຍນະ ກັບການແຕ່ງລົດດັງຂ້າມແມ່ນ້ຳຂອງ ມາທີ່ຝັ່ງລາວກັນແລ້ວທຸກຄົນ. ນີ້ເຂົາກໍໄດ້ແຮງບັນດານໃຈມາຈາກເມືອງໄທ ກໍຄືເມືອງໄທເປັນຕົ້ນສະບັບ ກໍເອົາໄອເດຍມາຈາກເມືອງໄທໃນການມາຕົບແຕ່ງລົດໄຖນາ ລຸ້ນເກົ່າ ຫຼືວ່າລຸ້ນໃໝ່ກໍແລ້ວແຕ່ນະທຸກຄົນ. ນີ້ເປັນກຸ່ມເປັນກ້ອນກັນເລີຍ. ຄລິບນີ້ຄືຢູ່ທີ່ເມືອງລາວທຸກຄົນ ມີໄວລຸ້ນຢູ່ທາງພາກໃຕ້ບໍ ຕາມທີ່ບ່າວພິມໄດ້ໄປຟັງຄລິບມາທຸກຄົນ ວ່າສຳນຽງອອກທາງພາກໃຕ້ຂອງລາວຫັ້ນນະ ເຂົາຈະເອົາລົດໄຖນາແບບນີ້ເລີຍທຸກຄົນ ມາລວມຂະບວນກັນ ແລ້ວກໍຂັບຊິ່ງ. ແຕ່ສັງເກດການຕົບແຕ່ງກໍອາດຈະນ້ອຍກວ່າເມືອງໄທເຍອະເລີຍນະ ເພາະວ່າໜ້າຈະແມ່ນເວົ້າເລື່ອງຂອງກຳລັງຊັບນັ້ນແຫຼະທຸກຄົນ. ເຂົາກໍອາດຈະແຕ່ງເທົ່າທີ່ມີນະ ເພາະວ່າຫຼັກໆກໍຄືຍັງເປັນໄວລຸ້ນເດັກໆຢູ່ເລີຍທຸກຄົນ. ນີ້ ຄັນນີ້ກໍດູດີຂຶ້ນມານະທຸກຄົນ. ນີ້ກໍມາຈາກຝັ່ງລາວ ຖືວ່າເປັນກຸ່ມເປັນກ້ອນເລີຍແຫຼະ. ນີ້ເຍອະແຍະທຸກຄົນ ເຂົາກໍມາທຳຄອນທອກຄອນເທັນ ຖ່າຍຄລິບກັນ ລົງໃຫ້ກັບພີ່ນ້ອງຊາວໄທໄດ້ເຫັນວ່ານີ້ຄືລົດໄຖນາແຕ່ງຊິ່ງ ທີ່ເປັນຝີມືຂອງຄົນລາວ ແຕ່ວ່າໄອເດຍກໍມາຈາກເມືອງໄທນັ້ນແຫຼະນະທຸກຄົນ. ອັນນີ້ກໍເວົ້າຕົງໆເລີຍ ວ່າເມືອງໄທກໍເປັນຕົ້ນສະບັບນະ ແຕ່ງເກັ່ງຢູ່ແລ້ວ ກັບເລື່ອງຂອງລົດໄຖນາແຕ່ງຊິ່ງ ແລ້ວກໍຫຼາຍໆແຫຼະ ທີ່ວ່າເປັນລົດຍົນລົດຫຍັງກໍແລ້ວແຕ່ນະທຸກຄົນ. ເຫັນບໍ່ ເຂົາກໍຈະໄດ້ເອົາອາໄຫຼ່ມາຕົບແຕ່ງໃສ່ນະທຸກຄົນ ເຄື່ອງອາໄຫຼ່ບາງຊິ້ນສ່ວນ ອາດຈະດູທຳມະດາ ເພາະວ່າກໍຄົງຈະງົບນ້ອຍຫັ້ນແຫຼະ. ອັນນີ້ກໍເຮົາກໍພູດຕາມຄວາມເປັນຈິງນະທຸກຄົນ ຖ້າວ່າມີງົບເຍອະ ເຂົາກໍອາດຈະທຳໄດ້ດີຢູ່ ແຕ່ນີ້ກໍຖືວ່າໂອເຄລະນະ ເຂົາອາດຈະເອົາອະໄຫຼ່ທຳໂດຍໃຈ. ນີ້ຄັນນີ້ກໍເກົ່າແຮງທຸກຄົນ ເປັນສະໜິມ ແຕ່ວ່າດູດີນະ ສະໜິມດູດີທຸກຄົນ. ນີ້ຄັນນີ້ທຸກຄົນ ຫຼາຍຄົນເຫັນສະຕິກເກີຢູ່ດ້ານທ້າຍຂອງລົດໄຖນາຄັນນີ້ແລ້ວ ອາດຈະຄິດວ່າຢູ່ທີ່ໄທນະ ຄົນທີ່ຈິງແລ້ວກໍຄືຢູ່ທີ່ເມືອງລາວນະ ກໍຄືເຂົາຈະຊອບຕິດສະຕິກເກີທີ່ວ່າເປັນພາສາໄທຢູ່ແລ້ວທຸກຄົນ. ລົດຍົນຢູ່ທີ່ບ້ານຂອງບ່າວພິມ ບໍ່ວ່າຈະເປັນລົດໄຖນາແຕ່ງຊິ່ງນີ້ ຫຼືວ່າລົດ 18 ລໍ້ 16 ລໍ້ ລົດດຳ ລົດຫຍັງກໍແລ້ວແຕ່ທຸກຄົນ ລົດເມ ເຂົາກໍຈະໃສ່ສະຕິກເກີທີ່ວ່າເປັນພາສາໄທນະທຸກຄົນ. ສ່ວນຫຼາຍຈະເປັນແບບນັ້ນເດີພີ່ນ້ອງ ອັນນີ້ເວົ້າໃຫ້ຟັງ. ນີ້ຄັນນີ້ທຸກຄົນ ກຳລັງຂ້າມແມ່ນ້ຳ ຂ້າມເຮືອ ນັ່ງເຮືອໄປທຸກຄົນ. ມາທີ່ຝັ່ງໄວລຸ້ນຂຸມນົກຫຼີ່ ຂຸມນົກຫຼີ່ໃຊ່ໄໝ ນົກຂຸມຫຼີ່. ນີ້ທຸກຄົນ ອັນນີ້ກໍແຕ່ງໂຫດຊະເຫຼືອເກີນ ເໝືອນຈະຂັບຊົນບ້ານຕົວເອງເລີຍນະທຸກຄົນ. ອັນນີ້ເຂົາກໍລອງປະລອງຄວາມແຮງວ່າຊັ້ນຊະທຸກຄົນ ກໍຄືວ່າລົດຂອງฉัນກໍແຮງເໝືອນກັນນະ. ໄວລຸ້ນນົກຂຸມຫຼີ່ ຢູ່ທີ່ຂ້າງບ້ານເມືອງໄທນັ້ນເອງທຸກຄົນ. ຄັນນີ້ທຸກຄົນ ດູດີຂຶ້ນມາແດ່ ເພາະວ່າອາດຈະເປັນລົດເພິ່ງກະຖອຍອອກມານະ ຍັງໃໝ່ໆເລີຍ. ທີ່ວ່າປ່ຽນອອກໄປກໍໜ້າຈະເປັນທໍ່ຄວັນນັ້ນແຫຼະທຸກຄົນ ທີ່ວ່າເປັນສີມ່ວງໆຫັ້ນນະ. ໜ້າຈະມີການຕົບແຕ່ງເສີມເຂົ້າມາ ແຕ່ວ່າລົດໄຖນາລຸ້ນນີ້ກໍຍັງໃໝ່ໆຢູ່ນະ. ຕໍ່ໄປທຸກຄົນ ຄັນສີຟ້າ ສີຟ້ານີ້ກໍດູດີຂຶ້ນມາອີກ ແຕ່ບໍ່ຮູ້ວ່າເປັນລຸ້ນຍີ່ຫໍ້ໃດນະທຸກຄົນ. ອັນນີ້ເປັນຂອງໄວລຸ້ນນົກຂຸມຫຼີ່ນະທຸກຄົນ ເຫັນບໍ່? ເຂົາຈະ ທາງຫຼັງກໍຈະເປັນໂຄງເຫຼັກນະ ແຕ່ວ່າດ້ານໜ້າທີ່ວ່າເປັນລົດໄຖນີ້ກໍຈະເປັນສອງທໍ່ ແລ້ວກໍສີນ້ຳເງິນ ສີຟ້າ ຫາກະຖອຍອອກມາໃໝ່ ເທົ່າທີ່ດູ. ອັນນີ້ຄືກັນທຸກຄົນ ອັນນີ້ກໍມາຈາກຂ້າງບ້ານ ກໍຖືວ່າໄດ້ໄອເດຍມາຈາກເມືອງໄທທັງໝົດນະ ກັບການຕົບແຕ່ງ ບໍ່ວ່າຈະເປັນເມືອງລາວທຸກຄົນ. ນີ້ກໍອາດຈະເປັນກະແສໄວຣັລທີ່ວ່າດັງຂ້າມມາທຸກຄົນ. ນີ້ ຜູ້ຍິງກໍຍັງຂັບໄດ້ທຸກຄົນ ເຂົາໜ້າຈະປັບລະບົບຫຍັງສັກຢ່າງບໍ ທີ່ສາມາດຂັບງ່າຍຂຶ້ນນະທຸກຄົນ. ອັນນີ້ຄລິບຈາກເມືອງໄທເດີທຸກຄົນ ສວຍໆແບບນີ້. ນອກຈາກນັ້ນກໍຍັງສາມາດເຮັດເປັນລົດລາກໄດ້ທຸກຄົນ ຕໍ່ພ່ວງທາງທ້າຍແລ້ວກໍລາກເອົາອີກຕື່ມ. ມັນແຮງແທ້ດາ ໄວແທ້ ສ່ຳລົດໃຫຍ່ພຸ້ນ ຄວາມແລ່ນໄວ. ແມ່ນ້ອງເດຍວ່າສ່ຳລົດໃຫຍ່ພຸ້ນ. ຄັນໜຶ່ງຕິດທ້າຍມາທຸກຄົນ ນີ້ ກໍຖືວ່າປະຢັດນ້ຳມັນໄປນະ ໃສ່ແຕ່ຄັນດຽວ ຄັນໜຶ່ງກໍຍົກຂຶ້ນ ແລ້ວກໍລາກກັບບ້ານ. ເອີ ວ່າໄອເດຍດີທຸກຄົນ. ນີ້ຄືຜົນງານຂອງຄົນໄທທີ່ວ່າທຳອະໄລຂຶ້ນມາແລ້ວມັນໃຊ້ງານໄດ້ຈິງ ແລ້ວກໍເປັນທີ່ໂດ່ງດັງນະ ນອກຈາກມາທີ່ຝັ່ງລາວແລ້ວທຸກຄົນ ກໍຄືດັງໄປຫຼາຍປະເທດເລີຍແຫຼະ. ຫວຽດນາມກໍມີ ແຕ່ວ່າບ່າວພິມເສຍດາຍບໍ່ໄດ້ເອົາຄລິບມາໃຫ້ດູທຸກຄົນ. ກໍຄືລົດໄຖນາແຕ່ງຊິງນີ້ນະ ດັງໄປເຖິງຫວຽດນາມເລີຍທຸກຄົນ ແລ້ວກໍຝຣັ່ງນະ ແຖວຢູໂຣບພຸ້ນແຫຼະ. ຂັບຊິວມາກທຸກຄົນ ແລ້ວກະສວຍດູດີ ມັນບໍ່ໜ້າເບື່ອນະ ກັບການອອກແບບແຕ່ລະຄັນກໍຖືວ່າມັນວ້າວແຮງທຸກຄົນ ເຫັນບໍ່? ຈາກລົດໄຖທີ່ວ່າອອກມາຈາກຮ້ານ ອອກມາຈາກໂຮງງານ ກໍເບິ່ງຄືທຳມະດາ ພໍມາເຈີຊ່າງຝີມືໄທແບບເກັ່ງໆນີ້ທຸກຄົນ ເຖິງກັບອຶ້ງກັນເລີຍ. ນີ້ ຄັນນີ້ແຮງໂຫດທຸກຄົນ ເຂົາປ່ຽນໝົດເລີຍນະ ທາງດ້ານໜ້າທຸກຄົນ ໄມ່ຮູ້ວ່າເອົາອະໄລມາໃສ່ບ້າງ. ນີ້ ຂັບເປັນກຸ່ມເປັນກ້ອນເປັນແກັງໄປແບບນີ້ເລີຍ ກໍຖືວ່າເທ່ ເທ່ຫຼາຍທຸກຄົນ. ຖະໜົນເມືອງໄທກໍຂັບສະບາຍຢູ່ແລ້ວ ບໍ່ມີຫຼຸມບໍ່ມີບໍ່ນະ ກໍສວຍງາມທຸກຄົນ. ນີ້ກໍເປັນ ປາດ ພໍ່ແມ່ພີ່ນ້ອງ ຢ່າມາຖາມແມ່ ໃຫ້ແມ່ເປັນຄົນສະຫຼຸບເນາະ ລະຫວ່າງຂອງໄທ ຂອງລາວ ຂອງລາວເຮົາຍັງວ່າເຮົາບໍ່ທຽບກັບຂອງໄທແຫຼະ. ລະຫວ່າງຂອງໄທ ແລະ ຂອງຂະເໝນ ທີ່ຂະເໝນບອກວ່າ ເຈົ້າຂອງລົດໃນກຳປູເຈຍນີ້ລວຍກວ່າເຈົ້າຂອງລົດໃນປະເທດໄທນີ້ ໃຫ້ແມ່ຕັດສິນໃຈເບິ່ງ ລະຫວ່າງໃຫ້ຄະແນນ 100 ກັບຄະແນນ 0 ນີ້. ຄັນວ່າໃຫ້ຂ້ອຍຕັດສິນໃຈເນາະ ພໍ່ແມ່ພີ່ນ້ອງ ຢ່າຊິວ່າເຂົ້າຂ້າງຜູ້ນັ້ນ ເຂົ້າຂ້າງຜູ້ນີ້ ບໍ່ໃຫ້ວ່າເນາະ. ຄັກແມ່ນຂອງໄທ ຕົກເກຣດເປັນຂອງຂະເໝນເນາະ ພໍ່ແມ່ພີ່ນ້ອງ. ຕົກເກຣດຄືວ່າບໍ່ມີນ້ຳຢາ ບໍ່ມີນ້ຳຢາເລີຍ ບໍ່ມີນ້ຳຢາ. ແຕ່ເຂົາບອກວ່າເຈົ້າຂອງລົດໃນຂະເໝນນີ້ລວຍກວ່າເຈົ້າຂອງລົດໃນໄທ. ເວົ້າກໍຢ່າເຂົາ ແຕ່ວ່າຂ້ອຍບໍ່ເກັບມາເວົ້າ. ແຕ່ເຈົ້າບໍ່ເກັບມາໃສ່ໃຈ. ບໍ່ ຂ້ອຍບໍ່ເກັບມາເວົ້າ ຂ້ອຍບໍ່ເກັບມາອອກໜ້າອີກວ່າ ທີໜຶ່ງຂອງຂະເໝນ ທີໂຫຼຍຂອງຂະເໝນເນາະ ພໍ່ແມ່ພີ່ນ້ອງ ຖືວ່າບໍ່ມີແບບ ບໍ່ມີນ້ຳຢາ ບໍ່ມີນ້ຳຢາ ຕົກເກຣດເລີຍເນາະ ພໍ່ແມ່ພີ່ນ້ອງ. ຕົກເກຣດ ບໍ່ມີຜູ້ໃດຢາກໄດ້ມັນ ແມ່ນ ໃຊ້ງານຕໍ່. ຖ້າວ່າໃຫ້ຊື່ໆ ແມ່ນ້ອງເດຍກໍຊິບໍ່ເອົາ. ໂອ້ ປານນັ້ນບໍ່ແມ່ນບໍ່? ບໍ່ເອົາ ປະຕິເສດ. ຄລິບວິດີໂອນີ້ ນ້ອງເດຍກັບແມ່ກໍຂໍຝາກພີ່ໆ FC ເຂົ້າມາກົດໄລກົດແຊ ກົດຕິດຕາມຄລິບໃຫ້ນ້ອງເດຍນີ້ເດີ ເພື່ອຈະເປີດການມອງເຫັນເນາະແມ່. ແມ່ນ ກວ່າຊ່ອງນ້ອງເດຍຈະກັບມາເປັນປົກກະຕິ ກໍໄດ້ຍິນເຂົາເຈົ້າບອກວ່າ 90 ວັນເນາະ ກໍຄື 3 ເດືອນ ຈັ່ງຊິຍົກເລີກອອກໄປເອງ ເພາະວ່າເຂົາເຈົ້າກົດລາຍງານເນາະ ພໍ່ແມ່ພີ່ນ້ອງ. ຄລິບວິດີໂອນີ້ກໍພໍ້ກັນຄລິບໜ້າ ພໍ່ແມ່ພີ່ນ້ອງ. ກາບສະບາຍດີ. ກາບສະບາຍດີ.